ኅቡራንን ሕዚ እውን ተመሊሰ መጺአ ኣለኹ። ምዕራፍ 20 ራእየ ዮሃንስ በጺሕና እኒሀና። ስለዚ ኩልኹም ብዝግባእ ተኸታተሉ። ፍሉይ ምስጢር ኢሉ እውን ግእዝ ቋንቋ ንምዕባይ ይኹን፣ ቅዱሳት መጻሕፍቲ ብግእዝ ቋንቋ ዝተጻሕፉ ብዙሓት ስለ ዝኾኑ ንኣቶም ንምፍላጥ ወሳኒ ክፋል እዩ። ስለዚ ኩልኹም እናሰማዕኹም ዘይተምሃርኩም ካብ ፊደል ጀሚርኩም ንክትምሃሩ ኩልኹም ኣብ ምድላው ክትረባረቡ ይግባእ። ግእዝ መሰረታዊ ቋንቋ ዓድና ምዃኑ ማንም ዘይስሕቶ፣ እቶም ብኣርኪኦሎጂስት ዝርከቡ ኣለዉ፣ ዝግነዩ ኣለዉ ጽሑፋት፣ ናይ ብራና ጽሑፋት፣ ዝተፈላለዩ ቅሪታት ኩሎም ግእዝ ልዑል ተራ ከም ዝኒሀዎ፣ ዝተፈላለዩ ምስጢራት ዝሓዘ ምዃኑ ዝገልጹ እዮም። ስለዚ ኣብ ዝሓለፈ ከም ዝበልክዎ ቋንቋ ሃይማኖት ኣይኮነይ። ሃይማኖት ብቋንቋ ክግለጽ ይኽእል እዩ። ሃይማኖት እውን ነቲ ቋንቋ ክጥቀም ተሎ ከስፋሕፍሖ ይኽእል እዩ። በቲ በለ በቲ ግን ቅዱሳት መጻሕፍትና ይኹን ናይ ዓድና ታሪክ፣ ናይ ዓድና ስነ ጽሑፋት መብዛሕትኦም ብግእዝን ብብራናን ዝተጻሕፉ፣ ኣብ ኣእማን ኣብ ከውሕታት እውን ዝተጻሕፉ ስለ እኒሀው ንዕኦም ንምፍላጥ ግእዝ ወሳኒ ስለ ዝኾነ ኩልኹም ግእዝ ንምፍላጥ ክትጽዕሩን ክትለዓዓሉን ይግባእ እናበልኩ መልእኽቲ የመሓላልፍ። ምዕራፍ 20። ዘከመ ተሞቅሐ ሰይጣን። ወእምዝ ወረደ ካልእ መልአክ እምሰማይ ወይጸውር መራህወተ ፀሐይ ወዐበይት መዋቅሕት ውስተ እዴሁ። አኀዞ ለዝክቱ አርዌ ዘውእቱ ቀዳማዊ ወውእቱ ጋኔን ሰይጣን ወአሰሮ 1000 ዓመተ። ወአውደቆ ውስተ ማዕምቅ ወዐጸወ ላዕሌሁ በማኅተም ከመ ኢያስሕት አሕዛበ እስከ አመ ይትፌጸም ዝንቱ 1000 ዓመት። ወእምድኅረ ዝንቱ ሀለዎ ይትፈታሕ ኅዳጠ መዋዕል። ወእምዝ ርኢኩ መናብርተ ወነበረ ላዕሌሆሙ ወልደ እጓለ እመሕያው ወአግብአ ሎሙ ፍትሐ በእንተ ነፍሶሙ ለእለ ተቀትሉ በእንተ ስሙ ለኢየሱስ ወበእንተ ቃለ እግዚአብሔር። ወእለሰ ኢሰገዱ ለዝክቱ አርዌ ወኢለምስሉ ወኢጸሐፉ ትእምርቶ ውስተ ፍጽሞሙ ወኢውስተ እደዊሆሙ። ወእሙንቱ የሐይዉ ወይነግሡ ምስለ ክርስቶስ 1000 ዓመተ። ወባዕዳንሰ ምዉታን ኢይትነሥኡ እስከ አመ ይትፌጸም ዝንቱ 1000 ዓመት። ወዛቲ ይእቲ ቀዳሚት ሕይወት። ብፁዕ ወቅዱስ ውእቱ ዘረከበ ክፍለ በትንሣኤ እንተ ትቀድም መጺአ፣ እስመ አልቦ እንከ ዳግመ ሥልጣነ ሞት ላዕለ እሉ፣ እስመ ይከውኑ ካህናቲሁ ለእግዚአብሔር ወለክርስቶስ ወይነግሡ ምስሌሁ 1000 ዓመተ። ወሶበ ኀልቀ 1000 ዓመት ይትፈታሕ ሰይጣን እምነ ሞቅሑ ወይወፅእ ያስሕቶሙ ለአሕዛብ እለ ውስተ አርባዕቱ መኣዝኒሃ ለምድር ወያስተጋብኦሙ ለጎግ ወለማጎግ ከመ ያስተቃትሎሙ። ወኍልቆሙሰ ከመ ኆጻ ባሕር ወዐርጉ ውስተ ስፍሓ ለምድር ወዐገትዋ ለትዕይንቶሙ ለቅዱሳን ወለሀገር ቅድስት። ወእምዝ ወረደት እሳት እምሰማይ እምኀበ እግዚአብሔር ወበልዐቶሙ። ወለዝንቱኒ ሰይጣን ዘያስሕቶሙ ወደይዎ ውስተ ዐዘቅተ እሳት ወተይ ኀበ ሀሎ ዝክቱ አርዌ ወሐሳዊ ነቢይ ከመ ይደየኑ መዓልተ ወሌሊተ እስከ ለዓለመ ዓለም በእንተ ፍጻሜ ፍትሕ። ወእምዝ ርኢኩ መንበረ ዐቢየ ወጸዓዳ እምዘ ይነብር ዲቤሁ። ጐዩ እምቅድመ ገጹ ሰማይ ወምድር ወኀጥኡ መካነ። ወእምዝ መጽኡ ኩሎሙ ምዉታን ዐቢያን ወንኡሳን ወቆሙ ቅድመ መንበሩ። ወከሠቱ ኩሎሙ መጻሕፍተ ወለመጽሐፈ ሕይወትሰ እንተ ባሕቲታ ከሠትዋ። ወተኰነኑ እልክቱ ምዉታን በከመ ጽሑፍ ውስተ ዝንቱ መጽሐፍ በከመ ገብሩ። ወአግብአት ባሕርኒ ኩሎ ምዉታነ እለ ውስቴታ ወአግብኡ ሲኦል ወሞት ዘኀቤሆሙ ምዉታነ ወአግብአት ምድርኒ እለ ሀለዉ ውስቴታ ምዉታነ ወተኰነኑ ኩሎሙ በከመ ምግባሮሙ። ወወደይዎሙ ለሲኦል ወለሞት ውስተ ዐዘቅተ እሳት ዘምልእት ተይ። ወሞትሰ ዳግም ገሃነም ዘእሳት ውእቱ። ወለኩሉ ዘኢይትረከብ ጽሑፈ ውስተ መጽሐፈ ሕይወት ይወድይዎ ውስተ ገሃነመ እሳት። Share, like, subscribe, follow, tap ምባል ኣይንረስዕ።